ଆଜି ପଡ଼ିଛେ ଆଜ୍ଞା ମାନେ, ମା ମାନେ, ବୁଧବାର ପଡ଼ିଥିଲା। ହଁ। ବର୍ତ୍ତମାନ ତ ଆସବ 12 ବଜିଲା, ଗୁରୁବାର ହେବା। ହଁ, ହଁ। ଯେହେତୁ ପ୍ରବର୍ତ୍ତ୍ୟ ବୈଷ୍ଣବୀ ଚକ୍ରେ ସର୍ବବର୍ଣ୍ଣଂ ଦ୍ୱିଜୋତ୍ତମ। ହଁ। ନିବର୍ତ୍ତ୍ୟ ବୈଷ୍ଣବୀ ଚକ୍ରେ ସର୍ବବର୍ଣ୍ଣଂ ବର୍ଣ୍ଣଂ ପୃଥକ୍ ପୃଥକ୍। ଇନ ଯେତ୍କି ଅଛୁ ଆଜ୍ଞା, ହଁ। କୀଟରୁ ବ୍ରହ୍ମ ଏବଂ ଚାଣ୍ଡାଳରୁ ବ୍ରାହ୍ମଣ ସମସ୍ତେ ଜଣେ ଜଣେ ଦ୍ୱିଜ। ଦ୍ୱିଜ କାହା କାହାକେ କହେମା? ଗୁଟେ ପକ୍ଷୀକେ କହେମା, ଗୁଟେ ବ୍ରାହ୍ମଣକେ କହେମା, ହଁ। ଏବଂ ଗୁଟେ ଦାନ୍ତକେ ମଧ୍ୟ କୁହାଯାଏ। ହଁ। ଯାର ମା ନେ ତାର ନାଁ ନେ ବୋଲୁଥିଲ, ହଁ। ଅଛନ୍, କଚ, ବୀଜ, ମାନ୍ଧାତା ଅଛନ୍ ଦାଦା, କେନ୍ତା କରି ନାଇଁ ନ ବୁଝଛ ତୁମେ? ହଁ। ଯାର ମା ନାଇଁ, ତାର ନାଁ ନାଇଁ ବୋଲଛନ୍, ଫେର ବି ଅଛନ୍, ପୁରାଣ ପ୍ରମାଣ କରୁଛେ। ହଁ। ହେଲେ ଯେହେତୁ ବୁଧବାର ଆଜି ରାତ୍ରି ଚାଲିଛେ ବାବୁ, ହଁ। ବିଘ୍ନନାଶନ ଗଜାନନ ଅଗ୍ରପୂଜ୍ୟ ହେଲେ କିଏ? ଗଣେଶ, ପାର୍ବତୀ ନନ୍ଦନ। ହଁ। ତ ଇ ଜାଗାଥି ତୁମେ ଯେହେତୁ ବ୍ରାହ୍ମଣ ସନ୍ତାନ, ବିଘ୍ନନାଶନ ସ୍ତୋତ୍ରମ ବା ଗଣେଶଙ୍କର ଦ୍ୱାଦଶ ନାମ ଯଦି ତୁମେ ଉଚ୍ଚାରଣ କରବ, ଇ କଳିର ଯେତ୍କି ଆବାଳ ବୃଦ୍ଧ ବନିତା ଅଛ, ସମସ୍ତେ ତରି ଯିବେ। ଆର୍ ଗୁଟେ କଥା କହୁଥିଲ, ଶ୍ରବଣମ କୀର୍ତ୍ତନମ ବିଷ୍ଣୁ ସ୍ମରଣମ ପାଦ ସେବନମ ଅର୍ଚ୍ଚନମ ବନ୍ଦନମ ଦାସ୍ୟ ସାଖ୍ୟ ଆତ୍ମନିବେଦନ। ଆଜି ଅନେକ ଜନ୍ମର ତପସ୍ୟା କରିଥିଲ ମୋର ବଡ଼ ଭାଇ, ହଁ, ହଁ। ଯେ ଉତ୍ତମର ପାଟିରୁ ଆଘ ବାହାରବା, ମୋର କର୍ଣ୍ଣ ପଟକେ ଗଲେ ମୁଇଁ ମଧ୍ୟ ମୁକ୍ତି ଲାଭ କରମି ବୋଲି। ହଁ। ବୋଲେ ସିଆବର ରାମଚନ୍ଦ୍ର କି ଜୟ। ତ ସେହି ଗଜାନନ ବିଘ୍ନନାଶଙ୍କର ଦ୍ୱାଦଶ ନାମ ବା ବିଘ୍ନନାଶନ ସ୍ତୋତ୍ରମ, ଯେହେତୁ ତୁମେ ଏଠାରେ ବି ବ୍ରାହ୍ମଣ, ଘରକେ ଗଲେ ବି ବ୍ରାହ୍ମଣ, ଅର୍ଖିତ ପାଢ଼ୀ, ଯେନ୍ଟା କି ଡବଲାର ଆମର ବଡ଼ ଭାଇ ହେ। ହଁ। ବୋଲେ ବୃନ୍ଦାବନ ବିହାରୀ ଲାଲ କି ଜୟ। ଟିକେ ସ୍ୱର କର। ହଁ। ଏବଂ ରଘୁନନ୍ଦନଙ୍କର କଥା ଯେନ୍ କହୁଛ, ଗୌର ଚରିତାବଳୀରେ ଅଛେ, ପ୍ରମାଣ ତମକୁ ଦେଇଦେମି। ହଁ। ହେଲେ ଗଣେଶଙ୍କର ଦ୍ୱାଦଶ ନାମ ବା ଅଷ୍ଟ ବିନାୟକ ସ୍ତୋତ୍ରମ କେନ୍ଟା? ଆଜି ଯେହେତୁ ବୁଧବାର, ବୋଲେ ସିଆବର ରାମଚନ୍ଦ୍ର।